ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ང་ཏང་ཨི་ཀ་ཁེ་ཏེ་ནང་དེ་ནེ་ཀ་བཤེས་པའི་སྤྲིངས་ཡིག་སློབ་ཚན་པོ་དེ་ནེ་ཞུ་ཅེས་ཨིན། དེ་རིང་འདི་ཀ་ཁེ་ཏེ་ན་ང་ཏང་བཤེས་སྤྲིང་དེ་ནེ་ཀ་ཤོ་ལོ་ཀ་དེ་ནེ་53པའི་ནང་ཞུ་ཅེས་ཨིན། སོང་པ་སང་ན་ཤོ་ལོ་ཀ་53པའི་ནང་ཁེ་ཏེ་ན་ཅི་གསུངས་ཏེ་འདུག་ཞུ་ན། ལྷག་པའི་ཚུལ་ཁྲིམས་ལྷག་པའི་ཤེས་རབ་དང་། ལྷག་པའི་སེམས་ལ་རྟག་ཏུ་བསླབ་པར་བགྱི། བསླབ་པ་150་བསླབ་ཅིག་ནི། གསུམ་པོ་འདི་དག་ཡང་དག་འདུ་བར་འགྱུར། གསུངས་ཏེ་འདུག་ལེ། སོང་པ་སང་ན་ད་དེ་རིང་འདི་ཀ་དེ་ནེ་ཀ་ཤོ་ལོ་ཀ་53པའི་ནང་ཁེ་ཏེ་ནང་བསླབ་པ་རིན་པོ་ཆེ་རྣམ་པ་གསུམ་ཡང་མེན་ན་ནི་ལྷག་པའི་བསླབ་པ་གསུམ་ཟེར་ཁན་ནི་སྐོར་ལ་གསུངས་ཏེ་ནོག། སོང་པ་སང་ན་ད་དེ་ཡག་སྔན་ལ་ཕར་ལ་ཀ་ང་ཏང་ཁེ་ཏེ་ནང་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་ཏང་ཚང་མ་ལ་ཀ་མངོན་མཐོ་ལྷ་མིའི་གོ་འཕང་སྒྲུབ་སྟངས་ཅིག་དང་ངེས་ལེགས་ཐར་པ་དང་ཐམས་ཅད་མཁྱེན་པའི་ལམ་སྒྲུབ་སྟངས་དེ་ནེ་གཉིས་སི་སྐོར་ལ་གསུངས་ཏེ་ཡོངས་པ་སང་ན་ད་མངོན་མཐོ་ལྷ་མིའི་གོ་འཕང་ཙམ་ཞིག་སྒྲུབ་པ་ལ་དེ་ཡག་སྔན་ལ་དེ་ནེ་ཀ་མི་དགེ་བཅུ་སྤོང་གི་ཚུལ་ཁྲིམས་ལ་སོགས་པ་སྲུང་ལུགས་སྲུང་སྟངས་དང་དེའི་སྒོ་ནེ་ང་ཏང་ག་སྐྱེ་བ་ཕྱི་མ་མངོན་མཐོ་ལྷ་མིའི་གོ་འཕང་སྒྲུབ་ཅེས་སི་ག་ཟུག་གི་དེ་ནེ་ང་ཏང་ཐོབ་ཅེས་སི་རྒྱུ་ལ་འབད་དགོས་ས་ནོག། ག་ཟུག་ཞིག་ང་ཏང་དགེ་བ་དགེ་སྦྱོར་བསགས་དགོས་ས་ནོག་ཟེར་ཁན་པོ་སོང་པ་སང་ན། དེའི་སྐོར་ལ་ད་འདི་ལྟ་ག་དེ་ནེ་རེ་རེ་ནང་རེ་རེ་ཞིབ་ཅིང་ཕྲ་བ་ང་ཏང་གསུངས་ཏེ་ཡོངས་ཏེ་ནོག། ད་དེའི་སྟེང་ན་ང་ཏང་བདེན་པ་ངེས་ལེགས་ཧ་ལེ་དེ་ནེ་ག་ཁེ་ཏེ་ནང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་པ་ལ་ལྷག་པའི་བསླབ་པ་རིན་པོ་ཆེ་རྣམ་པ་གསུམ་ཡང་མེན་ན་ནི་བསླབ་པ་རིན་པོ་ཆེ་རྣམ་པ་གསུམ་པོ་ཁེ་ཏེ་ནང་བདེན་པ་ཐར་པའི་རྒྱུ་ད་ཡོད་ནང་མེད་ནང་ཅིག་ཨིན་པ་སང་ན། ད་བདེན་པའི་དེ་ནེ་ཐར་པའི་གོ་འཕང་ཐོབ་པ་ལ་ཐམས་ཅད་མཁྱེན་པའི་གོ་འཕང་ཐོབ་པ་ལ་ལྷག་པའི་བསླབ་པ་རིན་པོ་ཆེ་རྣམ་པ་གསུམ་ལ་ཉམས་ལེན་མ་བཅོ་བ་ལ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་རྩ་བ་ཉིད་ནེ་ཐོབ་ཅེས་མེད་ཀྱག། ག་ཟུག་གི་མེད་ཀྱག་ཟེར་ན་ག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ལ་ག་ང་ཏང་སྒོམ་ཉམས་ལེན་བཅོས་ཏེ་ག་རང་ཚུལ་ཁྲིམས་སྲུངས་ཏེ་ད་རང་དེ་ནེ་ཤེས་རབ་ཀྱིས་དེ་ནེ་ལེགས་ཉེས་ཀྱི་རྣམ་གཞག་དབྱེ་བ་ཕེ་ཤེས་ཏེ་དེ་ནེ་ག་ལེགས་པའི་ཕྱོགས་བསྟེན་ཏེ་ཉེས་པའི་ཕྱོགས་པོ་ཁེ་ཏེ་ན་སྤངས་པའི་སྒོ་ནེ་ཐར་པའི་ལམ་ཅིག་སྒྲུབ་དགོས་ས་ནོག་མ་གཏོགས་ཐར་པའི་གོ་འཕང་ཅིག་སྒྲུབ་དགོས་ས་ནོག་མ་གཏོགས། ད་ང་ཏང་ག་རི་ནང་ཞོན་ཏེ་ཆ་ཁན་ཙོགས་ལ་དེ་འོ་ཞིག་ན་མི་གཞན་ཅིག་གིས་ང་ཏང་ལག་པ་འཐམས་ཏེ་ཡང་དེ་འོ་ཞིག་ཐར་པའི་གོ་འཕང་ཁྲིད་དེ་ཁྱེར་ཉན་ཆ་མེད་ཀྱག་ཟེར་ཁན་ནི་སྐོར་ལ་མདང་ན་ང་ཏང་ཐར་པ་བདག་ལ་རག་ལས་གཞན་ལ་མིན། ཧ་ལ་གཞན་ལ་ནི་ག་ཟེར་འོ་དེ་སྐོར་ལ་ང་ཏང་ཟེར་ནི་གསུངས་ཏེ་ཡོངས་པ་སང་ན་ག་ཁེ་ཏེ་ན་ཐར་པའི་གོ་འཕང་པོ་ཁེ་ཏེ་ན་སོ་སོ་རང་གི་ལག་པ་ཡོད་ཀྱག་མ་གཏོགས་དེ་ནེ་ག་མི་གཞན་ནིས་ང་ཏང་ཁྲིད་དེ་ཁྱེར་ཏེ་མི་གཞན་གྱིས་ང་ཏང་ཐར་པའི་གོ་འཕང་སྐྱལ་བཏང་ཉན་ཆ་ཞིག་མེད་ཀྱག་ཟེར་ཁན་ནི་སྐོར་ལ་དེ་ནེ་མདང་ན་ང་ཏང་གསུངས་ཏེ་ཡོངས་ཏེ་ནོག། སོང་པ་སང་ན་ད་དེ་རིང་འདི་ཀ་ལྷག་པའི་བསླབ་པ་རྣམ་པ་རིན་པོ་ཆེ་རྣམ་པ་གསུམ་ཟེར་ན་ད་ང་ཏང་འོ་ན་ག་ཟུག་ཞིག་ཟེར་ནོག་ཟེར་ན། ལྷག་པའི་ཚུལ་ཁྲིམས་ལྷག་པའི་ཤེས་རབ་དང་ལྷག་པའི་སེམས་ལ་གསུངས་ཏེ་འདུག་པ་ལེ། སོང་པ་སང་ན་ཅི་ནོག། ལྷག་པ་ཚུལ་ཁྲིམས་ཀྱི་བསླབ་པ། ལྷག་པ་ཤེས་རབ་ཀྱི་བསླབ་པ། ལྷག་པ་ཏིང་ངེ་འཛིན་གྱི་བསླབ་པ་ཟེར་ཁན་པོ་གསུངས་ཏེ་ནོག། ད་སོང་པ་སང་ན་དེ་ཀ་ན་ཅི་ཟེར་རྟག་ཏུ་བསླབ་པར་བགྱི་ཟེར་པོ་ཅིག། འོ་ད་ང་ཏང་ཐར་པའི་གོ་འཕང་ཐོབ་པ་ལ་ཆོས་ཉམས་ལེན་ཅིག་བཅོ་ན། འོ་བསླབ་པ་རིན་པོ་ཆེ་རྣམ་པ་གསུམ་ལ་དུས་དང་རྣམ་པ་ཀུན་ཏུ་ཡང་ན་ནི་དུས་རྟག་ཏུ། འོ་དེ་ནེ་དེ་ལ་སློབ་སྦྱོང་བཅོས་ཏེ་དེའོ་ཉམས་ལེན་ནི་ནང་ཁྱོང་དགོས་ཏེ་ནོག་ཟེར་ཏེ་ནོག། བསླབ་པར་བགྱི། བསླབ་པ་150་བསླབ་ཅིག་ནི་གསུངས་ཏེ་བ། སོང་པ་སང་ན་ད་དག་ས་འདི་ཀ་བདེན་པའི་ང་ཏང་དེ་ནེ་ཐར་པའི་གོ་འཕང་སྒྲུབ་པ་ལ་ཐམས་ཅད་མཁྱེན་པའི་གོ་འཕང་སྒྲུབ་པ་ལ་ག་ཁེ་ཏེ་ན་བསླབ་པ་རིན་པོ་ཆེ་རྣམ་པ་གསུམ་པོ་དེ་ནེ་ག་ཟུག་གི་ཁག་ཅན་ཆེད་ཀྱག་ཞུ་ཡན་པོ་ཅིག། གོ་མའི་ཀ་ཁེ་ཏེ་ན་ལྷག་པ་ཚུལ་ཁྲིམས་ཀྱི་བསླབ་པ་ཧ་ལེ། སོང་པ་སང་ན་ད་ལྷག་པ་ཨིན་ན་ཟུག་གི་ཚུལ་ཁྲིམས་སྲུང་ཅེས་ཙམ་ཞིག་ང་ཏང་དེ་ནེ་ཕྱི་རོལ་མུ་སྟེགས་པ་རྣམས་ལའང་ཡོད་དེ་ནོག། མུ་སྟེགས་པའི་དེ་ནེ་ག་མདང་ན་ང་ཏང་སྔན་ལ་ཞུ་ཁན་ཙོགས་ལ་དེ་ནེ་ག་ལྟ་བ་ངན་པ་དང་ཚུལ་ཁྲིམས་ངན་པ་ཀུན་ལ་སོང་པ་སང་ན་ལྟ་བ་དང་ཚུལ་ཁྲིམས་བརྟུལ་ཞུགས་མཆོག་འཛིན་ཟེར་ཁན་པོ་ཅིག། མེ་ལྔ་བསྟེན་པའི་ཚུལ་ཁྲིམས་ལ་སོགས་པ་ཟས་བཅད་པ་དང་དེ་ན་བརྟུལ་ཞུགས་ངན་པ་ཁྱི་དང་ཕག་དང་བ་ལང་གི་བརྟུལ་ཞུགས་ལ་སོགས་པ་ཁོང་གི་སང་ཚུལ་ཁྲིམས་ཨི་ཟུག་སྲུང་ཅེས་འདུག། ཨིན་ནའང་དེ་ཁོང་གི་ཙམ་ཞིག་ཚུལ་ཁྲིམས་སྲུང་བ་ཟེར་ཁན་པོ་ཁེ་ཏེ་ན་དེ་ཚུལ་ཁྲིམས་པོ་ཁེ་ཏེ་ན་ཚུལ་ཁྲིམས་ཙམ་ཞིག་ཨིན་ནོག། འོ་ཏིང་ངེ་འཛིན་ཕྱི་རོལ་པ་ལའང་ཡོད་ཀྱག། ཤེས་རབ་ཕྱི་རོལ་པ་ལའང་ཡོད་ཀྱག། ཚུལ་ཁྲིམས་ཕྱི་རོལ་པ་ལའང་ཡོད་ཀྱག། ཨེ་ནི་ཕྱི་རོལ་མུ་སྟེགས་པ་རྣམས་ཀྱིས་ཡང་དེ་དག་ཚུལ་ཁྲིམས་སྲུང་ང་ནོག། ག་ཁེ་ཏེ་ན་རང་རང་ཡིན་ན་ཡང་ང་ཏང་ཡང་དེ་ནི་ག་ནང་པ་སངས་རྒྱས་པའི་ཆོས་ལུགས་སི་ནང་གསུངས་ཀ་ནི་དེ་ནི་ཚུལ་ཁྲིམས་ཟེར་ཚུལ་ཁྲིམས་དང་ཨེ་ནི་ཤེས་རབ་དང་ཏིང་ངེ་འཛིན་གསུམ་པོ་ལ་ཅི་ཞུ་བ་ནོག་ཟེར་ན་ལྷག་པ་ཚུལ་ཁྲིམས་ཀྱི་བསླབ་པ་ཞུ་ནོག། ལྷག་པ་ཏིང་ངེ་འཛིན་གྱི་བསླབ་པ་ཞུ་ནོག། ལྷག་པ་ཤེས་རབ་ཀྱི་བསླབ་པ་ཟེར་མཁན་པོ་ཅིག་འོ་དེ་གསུམ་ཡིན་པ་སང་ན་ད་དེ་གསུམ་པོ་ཁེ་ཏེ་ན་འོ་ན་ལྷག་པ་ཟེར་མཁན་པོ་ཅིག་ཧ་ལེ། འོ་ཕྱི་རོལ་པའི་ཚུལ་ཁྲིམས་སྲུང་སྟངས་དང་ནང་པའི་ཚུལ་ཁྲིམས་སྲུང་སྟངས་པོ་ཁེ་ཏེ་ན་རྩ་བ་ཉིད་ན་འདྲ་མ་ནོག་གསུངས་ཏེ་ནོག། ཕྱི་རོལ་པའི་ཏིང་ངེ་འཛིན་སྒོམ་སྟངས་ནང་ནང་པའི་ཏིང་ངེ་འཛིན་སྒོམ་སྟངས་པོ་ཁེ་ཏེ་ན་རྩ་བ་ཉིད་ན་འདྲ་མ་ནོག་གསུངས་ཏེ་ནོག། ཕྱི་རོལ་པའི་དེ་ནི་ག་ཤེས་རབ་ཡང་ན་ཡང་དག་པའི་ལྟ་བ་ཁེ་ཏེ་ན་ཤེས་རབ་པོ་ཁེ་ཏེ་ན་ཡ་ག་ཁེ་ཏེ་ན་ཡང་ན་ང་ཏང་ལྟ་བ་ལ་ཁེ་ཏེ་ན་འཇིག་རྟེན་པའི་ཡང་དག་པའི་ལྟ་བ་དང་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་གཉིས་ཟེར་མཁན་པོ་ཁེ་ཏེ་ན་དེ་ཡང་སྔར་ན་ང་ཏང་ཞུས་ཏེ་ཡོངས་ཏེ་ནོག། གསུངས་པ་སང་ན་དེའང་ཁེ་ཏེ་ན་ཡང་ན་ཕྱི་རོལ་པའི་མུ་སྟེགས་པ་རྣམས་ཀྱིས་དེ་ནི་ག་ཁོ་རང་ངོས་ནས་ཡང་ན་ཡང་དག་པའི་ལྟ་བ་ཞིག་ག་བལྟས། འོ་དེ་ནང་ནང་པ་སངས་རྒྱས་པའི་ཁེ་ཏེ་ན་རྩ་བ་ཉིད་ན་འདྲ་མ་ནོག་གསུངས་ཏེ་ནོག། ད་ག་ཟུག་གི་སྒོ་ན་འདྲ་མ་ནོག་ཟེར་མཁན་པོ་ཅིག་ག་ཁེ་ཏེ་ན་དེ་ནི་ག་ཕྱི་རོལ་པའི་ཚུལ་ཁྲིམས་ཧ་ལེ། ཚུལ་ཁྲིམས་པོ་ཁེ་ཏེ་ན་དེ་ནི་ག་ཁེ་ཏེ་ན་ཡང་ན་ལྟ་བའི་ཆ་ན་མ་འདྲ་བ། ཀུན་སློང་གི་ཆ་ན་མ་འདྲ་བ། སྒྲུབ་བྱའི་ཆ་ན་མི་འདྲ་བ་ཟེར་ནོག། ལྟ་བའི་ཆ་ན་ག་ཟུག་གི་འདྲ་མ་ནོག་ཟེར་ན་ཕྱི་རོལ་པས་ཁེ་ཏེ་ན་གང་ཟག་གི་བདག་ཏུ་གྲུབ་པ་ཡོད་པ་གང་ཟག་གི་བདག་ཡོད་པ་གཞིར་བཞག་པའི་ཡང་ན་ལྟ་བ་ཞིག་ཁོ་རང་སྒྲུབ་སྡེ་ནང་གསུངས་ཏེ་ཡོད་མཁན་ནང་བཞིན་ཅིག་ཡང་ན་ཁོ་རང་ངོས་ནས་དེ་ནས་ནང་ཡོད་པར་འཛིན་པའི་ལྟ་བ་ཁུར་ཏེ་ག་ཁེ་ཏེ་ན་ལྟ་ཕྱོགས་པོ་ཁེ་ཏེ་ན་གང་ཟག་གི་བདག་ཡོད་ཀྱག། ཧ་ལེ་ཚེ་སྔ་མ་ན་འདིར་ཡོང་མཁན་པོའང་གང་ཟག་གི་བདག་ཡིན་ནོག། འདི་ན་ཕྱི་མར་ཆ་མཁན་པོའང་གང་ཟག་གི་བདག་ཡིན་ནོག་ཟེར་པ་སང་ན་བདེན་པར་གྲུབ་པའི་ལྟ་བ་གཞིར་བཞག་སྟེ། ཡང་མིན་ན་ནི་བདག་ཏུ་གྲུབ་པའི་ལྟ་བ་གཞིར་བཞག་སྟེ་ཡང་ན་ཁོ་རང་ལྟ་ཚུལ་ཅིག་ཡོད་པ་སང་ན། ད་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོ་མི་ཡུལ་འཇིག་རྟེན་འདི་ཀ་གོ་མ་རང་སྐྱོད་དེ་ན། འོ་དེ་ནས་ཞག་མ་49ཚུགས་པ་ཆོས་མ་གསུང་ང་བཞུགས་ཅེས་པོ་ཁེ་ཏེ་ན་དེ་སང་སྔན་ལ་ཡང་ན་རྒྱ་གར་རི་ནང་ཁེ་ཏེ་ན། ཨ་ནི་བདག་ཏུ་གྲུབ་པའི་ལྟ་བའམ་གང་ཟག་གི་བདག་ཨ་ནི་ཡོད་མཁན་པོ་ཁོ་རང་གཞིར་བྱས་ཏེ་གྲུབ་མཐའ་ཞིག་དང་ལྟ་ཚུལ་ཞིག་ཡོད་ཀྱག་མ་གཏོགས་ཨ་ནི་བདག་མེད་པའི་ལྟ་བ་ནང་ཡང་མིན་ན་སྟོང་པ་ཉིད་ཀྱི་ལྟ་བ་ལ་སོགས་པ་རྩ་བ་ཉིད་ན་མེད་པ་སང་ན་ཧ་ལེ་མི་སྨྲ་ནགས་ཀྱི་ཚུལ་དུ་གནས་པར་བྱ་གསུངས་ཏེ་འདུག་ག་ལེ། ཧ་ལེ། ག་ཁེ་ཏེ་ན་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། སུ་ལ་བསྟན་ཀྱང་གོ་བར་མི་ནུས་པས། མི་སྨྲ་ནགས་ཀྱི་ཚུལ་དུ་གནས་པར་བྱ་ཟེར་མཁན་པོ་ཅིག་བདེན་པ་བཅོམ་ལྡན་འདས་ཀྱིས་ད་དེ་རིང་ང་སང་སུའི་སྔན་ལ་ག་སྐབས་དེ་དུས་ཡོད་མཁན་ནི་རྒྱ་གར་ནང་ཡོད་མཁན་ནི་དེ་ནི་ག་མུ་སྟེགས་པའི་དེ་ནི་ག་སྟོན་པ་མང་པོ་ཡོད་ཀྱག། ད་ཁོང་སུ་ཡང་མ་ཐོབ་མཁན་ཅིག་ངས་ཐོབ། ཁོང་སུ་ཡང་མ་རྙེད་མཁན་ཅིག་ངས་རྙེད་གསུངས་ཏེ་འདུག་ག། ཅི་ནོག་ཟེར་ན། འོ་བདག་ཏུ་མ་གྲུབ་པའི་ལྟ་བའམ་སྟོང་པ་ཉིད་ཀྱི་ལྟ་བ། འོ་དེ་ན་དབུ་མ་ཐལ་འགྱུར་བའི་ཡང་དག་པའི་ལྟ་བ། འོ་ད་བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད་ཟེར་མཁན་པོ་ཅིག་འོ་དེ་བདུད་རྩི་ལྟ་བུའི་ཆོས་པོ་ཅི་ཡིན་ཟེར་ན། ཟབ་པ་ཞི་བ་སྤྲོས་པ་དང་བྲལ་བ་འོད་གསལ་བ་འདུས་མ་བྱས། ཅི་ནོག་ཟེར་ན། འོ་ད་དེ་ནི་ཆོས་ཐམས་ཅད་བདེན་པར་གྲུབ་པས་སྟོང་པའི་སྟོང་པ་ཉིད་ཀྱི་རྣམ་གཞག་སྟོང་པ་ཉིད་པོ་ཁེ་ཏེ་ན་འོ་དེ་ནོག་གསུངས་ཏེ་ནོག། ད་དེ་ཡིན་པ་སང་ན་ཨེ་ནི་བདེན་པ་ལྟ་བའི་སྒོ་ན་ཡང་འོ་དེ་ནི་ག་མི་འདྲ་བ། ད་དེ་ན་ཚོ་ལ་ཀུན་སློང་གི་སྒོ་ན་ཡང་མི་འདྲ་བ། ད་ཀུན་སློང་གི་སྒོ་ན་ག་ཟུག་གི་འདྲ་མ་ནོག་ཟེར་ན་ག་ནང་པ་སངས་རྒྱས་པའམ་དེ་ན་ལྷག་དོན་དུ་ཐེག་པ་ཆེན་པོའི་ཨེ་ནི་ག་རྗེས་འབྲང་རྣམས་ཡང་མིན་ན་ཐེག་པ་ཆེན་པོའི་ཆོས་ལུགས་ལ་བརྟེན་མཁན་ཚང་མས་ཁེ་ཏེ་ན། ང་ཏང་ཚང་མས་སངས་རྒྱས་ཀྱི་གོ་འཕང་དོན་དུ་གཉེར་ར་ནོག། ཐར་པའི་གོ་འཕང་དོན་དུ་གཉེར་ར་ནོག། གཉེར་ཅེས་པོའང་ཁེ་ཏེ་ན་ཐམས་ཅད་མཁྱེན་པའི་གོ་འཕང་སངས་རྒྱས་སི་གོ་འཕང་ཐོབ་ཅེས་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རང་ཉིད་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ན་སྙམ་པའི་ཀུན་སློང་འོ་ཟུག་ཞིག་ཐོབ་ན་སྙམ་པའི་ཨེ་ནི་ང་ཏང་ཀུན་སློང་དེའང་ཁེ་ཏེ་ན་ཨེ་ནི་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་རང་གི་མ་མ་བྱས་པ་གཅིག་ཀྱང་མི་ནུག། སོང་པ་སང་ན་དྲིན་ཅན་གྱི་མ་རྣམས་ཀྱི་དྲིན་ལན་འཁོར་བ་ལ་དག་ས་ང་རང་ལ་ནི་ང་རང་ཡང་དོན་ནང་བཅོ་ཉན་ན་མི་ནུག། སོང་པ་སང་ན་མ་སེམས་ཅན་ཐམས་ཅད་ཀྱི་དོན་དག་ཨ་ཟེ་ག་བོར། སོང་པ་སང་ན་ཡོང་ཅེས་ཅན་ནི་ག་ཁེ་ཏེ་ན་ཚེ་རབས་ནས་ཚེ་རབས་བརྒྱུད་དེ་ངས་དེ་ནི་ག་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་གོ་འཕང་ཐོབ་པ་ལ་བཅོ་བ་ལ་ང་རང་ཡང་སང་སངས་རྒྱས་སི་གོ་འཕང་ཅིག་ཐོབ་སྟེ་ཨེ་ནི་དེའི་སྟེང་ན་འགྲོ་བ་སེམས་ཅན་རྣམས་སངས་རྒྱས་སི་ས་ལ་བཀོད་དིན་བསམ་པའི་བསམ་བློ་འོ་ཟུག་ཞིག་ཁུར་ཏེ་སོང་པ་སང་ན་ཁུར་ཏེ་ཨེ་ནི་ག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་ལམ་བསླབ་པ་གསུམ་གྱི་ཉམས་ལེན་སྤྱོད་པ་སང་ན་སོང་པ་སང་ན་ནང་པའི་བསླབ་པ་གསུམ་གྱི་ཉམས་སུ་ལེན་མཁན་ནི་ཨེ་ནི་རྗེས་འབྲང་པ་རྣམས་ཡང་ན་རྗེས་འཇུག་པ་རྣམས་ང་ཏང་ཚང་མ་ཁེ་ཏེ་ན་འོ་ལྟ་བའི་སྒོ་ན་ཡང་མི་འདྲ་བ། ཀུན་སློང་གི་སྒོ་ན་ཡང་མི་འདྲ་བ། ད་བསྒྲུབ་བྱ་ཡང་མི་འདྲ་བ། ད་ ད་བསྒྲུབ་བྱ་ཟེར་ཁན་པོ་ཅིག་ཕྱི་རོལ་པའི་ཐར་པ་ཟེར་ཁན་པོ་ཁེ་ཏེ་ན་ང་ཏང་དེ་ནི་ག་ཁེ་ཏེ་ན་གཟུགས་ཁམས་པའི་ལྷ་ཡི་ཨེ་ནི་ཡན་ལག་བྱེ་བྲག་པ་ཙོགས་ཤིག། ཡང་མེད་ན་གཟུགས་མེད་ཁམས་པའི་ལྷ་ཡི་ཨེ་ནི་ག་ཁེ་ཏེ་ན་སྲིད་རྩེ་དང་དེ་ན་ཙོགས་ལ་དེ་ནི་ག་ལྷ་ཚངས་པ་གུན་ཁེ་ཏེ་ན་ཁོང་ཐར་པ་ཡིན་པ་བལྟས་ཀྱག། འོ་ནང་པ་སངས་རྒྱས་པའི་ཆོས་ལུགས་ཟེར་ན་ཁེ་ཏེ་ན་འོ་མཐོ་སྲིད་རྩེ་ན་མ་མནར་མེད་ཚུགས་པ་ཉ་སེམས་ཅན་འཁོར་བའི་གནས་ཡིན་ནོག་མ་གཏོགས་ཨེ་ནི་གང་བོ་ཞིག་ག་ལྷ་ཡི་གོ་འཕང་ག་ཟུག་ཞིག་ཐོབ་ནའང་དེ་ཐར་པའི་གནས་མ་ནོག་ག་ལེ། འོ་དེ་དག་བསྒྲུབ་བྱ་དེ་དག་ཐོབ་བྱ་སི་ཕི་ཡ་ཨེ་ནི་ལམ་བསླབ་པ་གསུམ་གྱི་ཉམས་ལེན་ལ་སོགས་པ་ངེས་པར་དུ་བླང་དགོས་ཤེས་ཅང་མེད་ཀྱག། ད་དེ་རིང་འདི་ཀ་ལམ་བསླབ་པ་གསུམ་གྱི་ཉམས་ལེན་སོང་པ་སང་ན་ལམ་བསླབ་པ་གསུམ་གྱི་ཉམས་ལེན་ནམ་ཨེ་ནི་ཚུལ་ཁྲིམས་ཀྱི་བསླབ་པ་ཤེས་རབ་ཀྱི་བསླབ་པ་ཨེ་ནི་ཏིང་ངེ་འཛིན་གྱི་བསླབ་པ་གསུམ་པོ་ཁེ་ཏེ་ན་ནང་པའི་ཁེ་ཏེ་ན་ཀུན་སློང་ཨེ་ནི་ག་ལྟ་བ་ཨེ་ནི་བསྒྲུབ་བྱ་གསུམ་གྱི་སྒོ་ནས་ཕྱི་རོལ་མུ་སྟེགས་པ་ལ་མུ་སྟེགས་པ་སང་ཨེ་ནི་ཁྱད་པར་དུ་འཕགས་པའམ་ཕྱི་རོལ་མུ་སྟེགས་པ་སང་ཨེ་ནི་ཁྱད་དུ་འཕགས་པའམ་ཨེ་ནི་ལྷག་པ་ཞིག་ཡིན་པ་སང་ན་ལྷག་པའི་བསླབ་པ་གསུམ་ཟེར་ཏེ། ད་དེ་ན་ལྷག་པའི་བསླབ་པ་གསུམ་ཡིན་ན་ལྷག་པ་ཚུལ་ཁྲིམས་ཀྱི་བསླབ་པ་ཟེར་ཁན་པོ་ཅིག་དག་ས་དེ་ཀ་ཚུལ་ཁྲིམས་ཀྱི་བསླབ་པ་ཟེར་ཡིན་ན་ཟུག་གི་དེ་ནི་ང་ཏང་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་ཁེ་ཏེ་ན་ང་ཏང་ཚུལ་ཁྲིམས་ལ་མི་དགེ་བཅུ་སྤོང་གི་ཚུལ་ཁྲིམས་ཨང་གསུངས་ཏེ་ནོག། མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁེ་ཏེ་ན་གཙོ་བོ་ཨེ་ནི་མངོན་མཐོ་ལྷ་མིའི་གོ་འཕང་ཙམ་ཞིག་སྒྲུབ་པ་ལ་ཨིན་ཅི་མིན་ཅི་ལྷག་པའི་བསླབ་པ་གསུམ་ལ་ཉམས་སུ་ལེན་དགོས་ཤེས་མེད་ཀྱག། སོང་པ་སང་ན་མི་དགེ་བཅུ་སྤོང་གི་ཚུལ་ཁྲིམས་ཙམ་ཞིག་སྲུངས་ཏེ་ཡང་ཨེ་ནི་དེ་དག་ཚུལ་བཞིན་དུ་སྲུང་བ་ལ་བརྟེན་ན་མངོན་མཐོ་ལྷ་མིའི་གོ་འཕང་ཙམ་ཞིག་ད་སྒྲུབ་ཉན་ཅེས་ཡོད་དེ་ནོག་གསུངས་ཏོ། ད་ཡིན་ནས་ཀྱང་ངེས་ལེགས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་པ་ལ་ཨེ་ནི་ག་མི་དགེ་བཅུ་སྤོང་གི་ཚུལ་ཁྲིམས་པོ་སྲུང་བའི་སྒོ་ནས་དེའི་སྟེང་དུ་ད་རུང་ཨེ་ནི་ལྷག་པའི་ཨེ་ནི་བསླབ་པ་གསུམ་རིན་པོ་ཆེ་རྣམ་པ་གསུམ་མམ་ཡང་མིན་ན་ལྷག་པ་ཚུལ་ཁྲིམས་ཀྱི་བསླབ་པ་ལྷག་པ་ཏིང་ངེ་འཛིན་གྱི་བསླབ་པ་ལྷག་པ་ཤེས་རབ་ཀྱི་བསླབ་པ་གསུམ་གྱི་ཉམས་ལེན་ཡང་དག་པ་ཞིག་དང་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་མ་ཡོང་བ་ལ། ཨེ་ནི་དེ་དག་ཉམས་སུ་ལེན་ཉན་ཅེས་དེ་དག་ཐོབ་ཅེས་མེད་པ་ནོག་གསུངས་ཏེ། ཨེ་ནི་འོ་དེ་རེ་རེ་ནང་རེ་རེ་ཞིབ་ཅིང་ཕྲ་བ་གསུངས་པ་སང་ན་འོ་དེ་ཀ་ན་ཁེ་ཏེ་ན་ད་བདེན་པ་དེ་རིང་ག་ཁེ་ཏེ་ན་ཨེ་ནི་ངེས་ལེགས་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ཨེ་ནི་གོ་འཕང་སྒྲུབ་ཅེས་སི་རྒྱུ། ཨེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་རྒྱུ། ཨེ་ནི་ལྷག་པའི་བསླབ་པ་རིན་པོ་ཆེ་རྣམས་ཉམས་ལེན་སྤྱོད་ལུགས་སྤྱོད་སྟངས་སྐོར་ལ་གསུངས་པ་སང་ན་འོ་ད་བདེན་པའི་ང་ཏང་མྱང་འདས་ཨེ་ནི་ཐོབ་པ་ལ་ཨེ་ནི་ག་ཁེ་ཏེ་ན་ང་ཏང་དེ་ནི་ག་སྤོང་བདུན་ཨེ་ནི་འཁོར་བཅས་ཀྱི་ཚུལ་ཁྲིམས་ལ་སོགས་པའི་དེ་ནི་ལྷག་པའི་ཨེ་ནི་ཚུལ་ཁྲིམས་པོ་སྲུང་དགོས་ཏེ་ནོག། ད་དེ་ནི་སྤོང་བདུན་འཁོར་བཅས་ཟེར་ཁན་པོ་ཅིག་ང་ཏང་ཨེ་ནི་ག་མི་དགེ་བཅུ་སྤོང་ཡིན་ན་ཨེ་ནི་ལུས་ཀྱི་ལས་རྣམ་པ་གསུམ་ངག་གི་རྣམ་པ་བཞི་པོ་ཁེ་ཏེ་ན་ཨེ་ནི་གཙོ་བོ་འོ་དེ་ཀ་ན་ཨེ་ནི་འཁོར་དང་བཅས་པ་ཟེར་ཁན་པོ་ཅིག་ད་དེ་ན་ཁེ་ཏེ་ན་ཨེ་ནི་མ་མང་པོ་ཞིག་ཡོད་དེ་ནོག། ད་དེ་ན་ལྷག་པའི་ཚུལ་ཁྲིམས་ཀྱི་བསླབ་པ་ཟེར་ཁན་པོ་ཅིག་དག་ས་དེ་ན་བསླབ་པ་ 150 ལྷག་ཅིག་ནི། གསུམ་པོ་འདི་དག་ཡང་དག་འདུ་བར་འགྱུར་གསུངས་ཏེ་བ་ལ། འོ་སོང་པ་སང་ན་ད་འོ་ན་ལྷག་པའི་བསླབ་པ་རིན་པོ་ཆེ་རྣམ་པ་གསུམ་ཟེར་ན་ཨེ་ནི་ང་ཏང་ཆོས་འདུལ་བ་ངོ་ནས་ན་དེ་ནི་དགེ་སློང་དང་དགེ་སློང་མ་རྣམས་ལ་ཨེ་ནི་ཁྲིམས་ 253 ལ་སོགས་པ་མང་པོ་ཞིག་གསུངས་ཏེ་འདུག་བ། དེ་འོན་ག་ཟུག་ཞིག་ཡིན་ནོག་ཟེར་ཁན་པོ་ཅིག་བསླབ་པ་ 150 ཟེར་ཁན་པོ་ཅིག་ཨེ་ནི་ཨིན་ན་ཟུག་གི་དཔེར་ན་ང་ཏང་དུས་རྒྱུན་ན་ཨེ་ནི་དགེ་ཚུལ་ལ་བླང་དོར་ 36 ཞུ་ཡ་ནོག། ཨིན་ན་དེ་ན་ཡང་དགེ་སློང་ངོ་ལ་ཁེ་ཏེ་ན་ཁྲིམས་ 253། ད་དག་ས་དེ་ན་བརྒྱ་རྩ་ཟེར་ཁན་པོ་ཅིག་ 100 གསུངས་ཏེ་ནོག། 100 ཁེ་ཏེ་ན་ཨེ་ནི་དེ་ཀ་ཡང་ད་རུང་ 100 སྣན་ཏེ་ 200 སོང་། 50 གསུངས་པ་སང་ན་ཨེ་ནི་ 250། ད་དེ་ཀ་ཨེ་ནི་ལྷག་པའི་བསླབ་པ་གསུམ་སྣན་ཁན་པོ་ཅིག་ 253 ཨིན་གསུངས་ཏེ་ནོག། སོང་པ་སང་ན་ད་དག་ས་ང་ཏང་དུས་རྒྱུན་ན་ཁེ་ཏེ་ན་ཨེ་ནི་དེ་ན་ངེད་ཅག་ཁྱིམ་པའི་ནང་བཞུགས་ཁན་ཚང་མ་ལ་དུས་རྒྱུན་ན་ང་ཏང་མི་དགེ་བཅུ་སྤོང་གི་ཚུལ་ཁྲིམས་པོ་གཙོ་བོ་གསུངས་ཏེ་ནོག། གལ་ཏེ་ད་དེ་ན་ཡང་ཨེ་ནི་སྐྱེ་བ་ཕྱི་མ་མངོན་མཐོ་ལྷ་མིའི་གོ་འཕང་ཙམ་ཞིག་སྒྲུབ་ཅེས་སི་རྒྱུ་བླ་ན་མེད་པ་ཨིན་ནོག། ཨིན་ན་ཡང་ཐར་པའི་གོ་འཕང་སྒྲུབ་དགོས་ཁན་ཐམས་ཅད་མཁྱེན་པའི་གོ་འཕང་སྒྲུབ་དགོས་ཁན་ཨིན་ན་ཨེ་ནི་ལྷག་པའི་བསླབ་པ་གསུམ་གྱི་ཉམས་ལེན་ལ་སོགས་པ་མ་ཅོ་བ་ལ་ཁྲིམས་ 253 ལ་སོགས་པ་མ་སྲུང་བ་ལ། ཨེ་ནི་ག་དེ་དག་ཁེ་ཏེ་ན་ཨེ་ནི་ཚད་དང་ལྡན་པ་ཞིག་དང་ཨེ་ནི་ང་ཏང་ཚུལ་བཞིན་དུ་ཡོང་ཅེས་མེད་པ་སང་ན་ད་དེ་རིང་དེ་ཀ་ན་ཨེ་ནི་ག་ཁེ་ཏེ་ན་ལྷག་ཨེ་ནི་དགེ་སློང་གི་ཚུལ་ཁྲིམས་ཨིན་ན་ཟུག་གི་དུས་རྒྱུན་ན་ང་ཏང་ཁེ་ཏེ་ན་ཨེ་ནི་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནི་སོ་ཐར་རིགས་བརྒྱད་ཟེར་ཁན་ནི་གི་རེ་སྡོམ་པ་ཞིག་གསུངས་ཏེ་ཡོད་ཀྱག་སྲུང་བྱ་ཞིག། ཧ་ལེ་དེ་ཡང་སྔན་ལའང་ཞུས་པིན། ཨེ་ནི་དགེ་སློང་ཕ་མ་གཉིས། དགེ་ཚུལ་ཕ་མ་གཉིས། ཨེ་ནི་དགེ་བསྙེན་ཕ་མ་གཉིས། ཨེ་ནི་དེའི་སྟེང་དུ་དགེ་སློབ་མ་དང་ཨེ་ནི་ག་བསྙེན་གནས་ཀྱི་སྡོམ་པ་ཟེར་ཁན་པོ་ཅིག་འོ་དེ་བརྒྱད་ཀ་ལ་ཁེ་ཏེ་ན་ང་ཏང་སོ་ཐར་གྱི་ཚུལ་ཁྲིམས་སོ་སོ་ཐར་པའི་སྡོམ་པ་ཞུ་ནོག། སོ་སོ་ཐར་པ་ཟེར་ཁན་པོ་ཅིག་ང་ཏང་ལེགས་སྦྱར་རི་སྐད་དེ་ན་པྲ་ཏི་མོ་ཁྱ། ཨེ་ནི་སོ་སོ་ཐར་པ་ཟེར་ཁན་པོ་ཅིག་ག་སྡོམ་པ་སྲུང་བ་པོ་གང་ཟག་ཡང་མེན་ན་སེམས་ཅན་རང་ཉིད་སུ་དང་སུ་སྲུང་ཁན་པོ་ཐར་ཁན་མ་སྲུང་ན་མ་ཐར་ཅེས། འོ་ད་དེ་ན་ཙོགས་ལ་ཡང་ན་སོ་སོ་ཐར་པ་ཟེར་ཁན་པོ་ཅིག་པྲ་ཏི་མོ་ཁྱ་ཟེར་ཁན་པོ་ཅིག་པྲ་ཟེར་ཁན་པོ་ཅིག་དང་པོ་ལ་འཇུག་ཡོད་པ་སང་ན་ཡང་ན་དང་པོ་ཐར་པ་ཡང་གོ་བ་གོ་རྒྱུ་ཅིག་ཡོད་ཀྱག། དང་པོ་ཐར་པ་ག་ཟུག་གི་ཟེར་ན་པོ་ཅིག་ག་ང་ཏང་རྒྱུད་ལ་སྡོམ་པ་སྐྱེ་ཡན་པོ་ཅིག་ང་ཏང་སྡོམ་མིན་ལ་ཐར་པ་སང་ན་སྡོམ་མིན་ལ་དང་པོ་ཐར་པའི་སྡོམ་པ་ཡིན་པ་སང་ན་དང་པོ་ཐར་པའང་གོ་རྒྱུ་ཅིག་ཡོད་ཀྱག། ཡིན་ནའང་གཙོ་བོ་སོ་སོ་ཐར་པ་ཟེར་མཁན་པོ་ལ་གོ་རྒྱུ་ཆེ་ཡ་ཙོགས་སུ་ཡོད་པ་སང་ན། ང་ཏང་ཕྱག་དཔེ་ཚང་མའི་ནང་འོ་དེ་གཉིས་འགྲེལ་བཤད་གཉིས་ཀ་བརྒྱབ་སྟེ་ཡོང་འདུག་ག་ལེ། ད་སོང་པ་སང་ན་ད་དེ་རིང་དེ་ཀ་ལྷག་པའི་བསླབ་པ་རིན་པོ་ཆེ་རྣམ་པ་གསུམ་པོ་ཁེ་ཏེ་ན་ཐར་པ་ཐོབ་པའི་ཐབས་ཆ་ཚང་བ་ཕྱིན་ཅི་མ་ལོག་པ་ཡང་དག་པ་ཡིན་པ་སང་ན་ད་ང་ཏང་དེ་ནི་ག་ཚུལ་ཁྲིམས་ཀྱི་རང་ང་ཏང་སེམས་རྒྱུད་ཧ་ལེ་དེ་ནི་མ་སྨིན་པ་རྣམས་སྨིན་པར་བྱེད་བྱ་ལ་ཚུལ་ཁྲིམས་སྲུང་དགོས་ཤེས་པ་ཁེ་ཏེ་ན་མ་ཁག་ཅན་ཡིན་ཀྱག་ད། མ་སྨིན་པ་རྣམས་སྨིན་པ་ཟེར་པ་ཅིག་དག་ས་ཁེ་ཏེ་ན་ང་ཏང་ཁེ་ཏེ་ན་གོ་མེ་ཀ་ཁེ་ཏེ་ན་སེམས་སི་དེ་ནི་ག་བསམ་བློ་ངན་པ་ནང་རྩོག་པོ་ངན་པ་དག་ས་རང་སྤང་ཉན་བྱ་ལ་ལས་སླ་བོ་ཞིག་མེད་ཀྱག། སོང་པ་སང་ན་ཚུལ་ཁྲིམས་སྲུང་ཙ་ན་གོ་མེ་ཀ་ཁེ་ཏེ་ན་ལུས་དང་ངག་གི་བྱ་བ་དང་སྤྱོད་པ་ངན་པ་ཀུ་ལེ་ཀུ་ལེ་སྤངས་ཏེ་ང་ཏང་རགས་རིམ་ན་ཀུ་ལེ་ཀུ་ལེ་ག་ཏིང་ངེ་འཛིན་སྒོམས་ཏེ་སེམས་ཉམས་ལེན་བཅོ་བྱ་ཚང་མ་སེམས་མ་རུང་བ་ཚང་མ་སྤང་དགོས་ཤེས་མ་གཏོགས་གོ་མ་རང་ན་ཏིང་ངེ་འཛིན་ཉན་ན་མེད་པ་སང་ན་གོ་མེ་ཀ་ཁེ་ཏེ་ན་ང་ཏང་ཚུལ་ཁྲིམས་པོ་སྲུང་དགོས་ཤེས་པོ་མ་ཁག་ཅན་ཅིག་ཀྱག། ཚུལ་ཁྲིམས་ཟེར་མཁན་པོ་ཅིག་དཔེར་ན་ང་ཏང་ལུས་ཀྱི་སྲོག་གཅོད་པ་མ་བྱིན་པ་ལེན་པ་རྫུན་ལོག་པར་གཡེམ་པ་ཟེར་མཁན་པོ་ཁེ་ཏེ་ན་ལུས་ཀྱི་བྱ་བ་དང་སྤྱོད་པ་ནོག་ལེ། འོ་ད་དེ་ན་ཙོགས་ལ་དེ་ནི་རྫུན་ཕྲ་མ་ཚིག་རྩུབ་ངག་འཁྱལ་ལ་སོགས་པའི་ད་ངག་ལ་བརྟེན་པའི་བྱ་བ་དང་སྤྱོད་པ་མང་པོ་ཞིག་ཡོད་པ་སང་ན་འོ་ད་དེ་དག་ཚང་མ་རེ་རེ་ནང་རེ་རེ་སྤང་སྤང་སྤང་ཅིག་ན་བན་ཅིག་ག་ད་དེ་དག་ལ་ང་ཏང་སྤང་ཚུལ་དེ་དག་གོམས་གཤིས་མང་པོ་ཐེ་བ་ཐེ་བ་པོ་ཅིག་བན་ཅིག་ག་སེམས་ལ་ཡང་བསམ་བློ་ངན་པ་འཁོར་མཁན་ནང་སེམས་ལ་བསམ་བློ་རྩོག་པོ་འཁོར་མཁན་ཚང་མ་ཁེ་ཏེ་ན་ང་ཏང་སྤང་བྱ་ལ་ལྷ་ལྷ་ལྷ་བྱེད་ཀྱག། སོང་པ་སང་ན་ལུས་དང་ངག་གི་བྱ་བ་སྤྱོད་པ་ངན་པ་འོང་ཁེ་ཏེ་ན་ག་སྤང་བྱ་ལ་ལས་སླ་མོ་ཡིན་ཀྱག་ད། ང་སེམས་ཀྱི་བྱ་བ་སྤྱོད་པ་དང་ངན་པ་ལྟས་ཏེ་སོང་པ་སང་ན་ཏིང་ངེ་འཛིན་གྱི་མི་མཐུན་ཕྱོགས་སྤང་བ་ལ་ཚུལ་ཁྲིམས་ཀྱི་མི་མཐུན་ཕྱོགས་སྤང་བྱ་པོ་ཁེ་ཏེ་ན་ལས་སླ་ཡིན་གསུངས་ཏེ་ཡོང་ནོག། ག་ཟུག་ཡིན་ནོག་ཟེར་ན་ཁོ་ཡིན་ན་ཡིན་ནོག་ལེ། དཔེར་ན་ང་ཏང་དེ་འོ་ཞིག་ན་ཅ་ལག་ཅིག་དངོས་པོ་ཞིག་ང་ཏང་རྐུ་ཡིན་བསམ་སྟེ་བསམ་བློ་འཁོར་ཏེ་ཡང་ད་རུང་མ་རྐུ་བ་འདུག་ན་ང་ཏང་ཚུལ་ཁྲིམས་དང་འགལ་ཏེ་མ་ནོག་ལེ། ཡིན་ན་སེམས་ཀྱི་ད་བསམ་བློ་ད་རྩོག་པོ་ནོག་ད། ཡིན་ན་དེ་ཀ་ན་འོ་དེ་སྡོམ་པ་སྲུང་ན་ད་ང་ཏང་སྲུང་ཅེས་སི་གོ་སྐབས་པོའང་མང་ཡོད་དེ་ནོག། སྲུང་ཉན་ཅེས་ཤིག་ཡང་ཡོད་དེ་ནོག། དཔེར་ན་མི་གཞན་ཅིག་ང་ཏང་སྤེ་ར་རྩོག་པོ་ཟེར་ནས་བསམ་སྟེ་ན་ད་རུང་མ་ཟེར་ར་འདུག་ན་ང་ཏང་ངག་གི་ག་ཚུལ་ཁྲིམས་འམ་ཡང་ན་ངག་གི་ག་ཁྲིམས་དང་འགལ་ཏེ་མ་ནོག་ལེ། ག་ཟེར་ང་ཏང་བསམ་ད་བསམ་ཀྱག་ཡིན་ན་ཁ་ན་མ་འབིང་ང་དེ་བཀག་སྟེ་བོར་ཏེ་བསམ་བློ་བཏང་སྟེ་དེ་གཞན་ལ་གནོད་པའི་རིགས་ཅན་ཅིག་ཡིན་ནོག་ཧ་ལ་བསམ་སྟེ་ང་ཏང་སྲུངས་ཏེ་འདུག་ན། འོ་དེ་ཀ་ན་ང་ཏང་ལྷ་རིགས་ཆད་པ་སང་ན་སོང་པ་སང་ན་གོ་མེ་ཀ་ཁེ་ཏེ་ན་ང་ཏང་ཚུལ་ཁྲིམས་སྲུང་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཆེད་ཀྱག། གཉིས་པའི་ཀ་ཁེ་ཏེ་ན་ཏིང་ངེ་འཛིན་གྱི་བསླབ་པ་ཧ་ལེ། བསླབ་པ་ཚུལ་ཁྲིམས་ཀྱི་བསླབ་པ་བསླབ་པ་ཏིང་ངེ་འཛིན་གྱི་བསླབ་པ་ཟེར་མཁན་པོ་ཅིག་ཉོན་མོངས་པ་གོ་མེ་ཀ་ཁེ་ཏེ་ན་ཉོན་མོངས་པ་ང་ཏང་འདོད་ཆགས་ཡོང་བ་འགྲོ་ཁོང་ཁྲོ་ཡོང་བ་འགྲོ་ང་རྒྱལ་ཡོང་བ་འགྲོ་ཏིང་ངེ་འཛིན་སྒོམ་པ་ལ་བརྟེན་ན་གོ་མེ་ཀ་ཁེ་ཏེ་ན་ཉོན་མོངས་པ་མགོ་གནོན་པ། ཉོན་མོངས་པ་མགོ་གནོན་པ་ཟེར་མཁན་པོ་ཅིག་ག་ང་ཏང་ཁོང་ཁྲོ་ལངས་ཟེར་ན་ཁོང་ཁྲོ་ཡོང་བ་ན་ཁོང་ཁྲོ་ལངས་མ་བཅུག་ག་ད་རུང་ཡང་གོང་དུ་འཕེལ་མ་བཅུག་ག་བཀག་སྟེ་བོར་ཅེས་པོ། འོ་ད་དེ་བྱེད་ལས་པོ་ཁེ་ཏེ་ན་སུ་ཡིན་ནོག་ཟེར་ན་ཏིང་ངེ་འཛིན་གྱི་བསླབ་པའི་སྒོམ་རྒྱབ་པ་ལ་བརྟེན་ན་ཅི་བྱེད་ཀྱག་ཟེར་ན། འོ་འདོད་ཆགས་ལངས་མ་བཅུག་ག་བཀག་སྟེ་བོར་ཅེས། ཞེ་སྡང་ལངས་མ་བཅུག་ག་ང་ཏང་མགོ་གནོན་ཏེ་མནན་ཏེ་ད་རུང་ཡང་གོང་དུ་འཕེལ་མ་བཅུག་ག་བོར་ཅེས་པོ་ཁེ་ཏེ་ན། གཙོ་བོ་ག་ཁེ་ཏེ་ན་ང་ཏང་ཏིང་ངེ་འཛིན་གྱི་སྒོམ་ཉམས་ལེན་བཅོ་ཙ་ན་འོ་དེ་ག་ཉོན་མོངས་པའམ་བསམ་བློ་ངན་པའི་རིགས་སི་བསམ་བློ་ཚང་མ་འཁོར་མ་བཅུག་ག་བསམ་བློ་བཟང་པའི་རིགས་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ལ་སོགས་པའི་བསམ་བློ་བཟང་པའི་རིགས་ཚང་མ་གོང་ན་གོང་དུ་འཕེལ་ཏེ་དེ་དག་ཡར་རྒྱས་བཏང་ཅེས་སི་ཐབས་ལམ་པོ་ལ་ང་ཏང་ཅི་ཞུ་ནོག་ཟེར་ན་ཏིང་ངེ་འཛིན་གྱི་བསླབ་པ། དེ་ཤེས་རབ་ཀྱི་བསླབ་པ་ཁེ་ཏེ་ན་ང་ཏང་དེ་ཡང་ན་ཞུས་ཏེ་ནོག། ཡང་དག་པའི་ལྟ་བའམ་སྟོང་པ་ཉིད་ཀྱི་གནས་ལུགས་རྟོགས་མཁན་པོ་ཅིག་བདག་འཛིན་མ་རིག་པའམ་འོ་ད་བདེན་པར་གྲུབ་སྟེ་འདུག། ཆོས་ཐམས་ཅད་རང་གི་མཚན་ཉིད་ཀྱིས་གྲུབ་སྟེ་འདུག། ཆོས་ཐམས་ཅད་རང་བཞིན་གྱིས་གྲུབ་སྟེ་འདུག་བསམ་མཁན་ནི་བསམ་བློ་ལ་ཁེ་ཏེ་ན་ཆོས་ཐམས་ཅད་རང་བཞིན་གྱིས་གྲུབ་སྟེ་རྩ་བ་ཉིད་ནས་མི་ནུག་བསམ་པའི་བསམ་བློ་ཁེ་ཏེ་ན་བདེན་པའི་ག་ཁེ་ཏེ་ན་ང་ཏང་ག་སྨན་གྱིས་ནད་འཇོམས་མ་ནང་ཙོགས་ལ་ཤེས་རབ་ཀྱི་བསླབ་པས་ཁེ་ཏེ་ན་ག་ཤེས་རབ་ཀྱི་མི་མཐུན་ཕྱོགས་འཆལ་བའི་ཤེས་རབ། ལོག་པའི་ཤེས་རབ། འོ་ད་དེ་ན་ཆོས་ཀྱི་གནས་ལུགས་ལ་ཕྱིན་ཅི་ལོག་ཏུ་ཞུགས་པའི་འོ་དེ་བློ་གྲོས་ནང་འོ་དེ་བསམ་བློ་ངན་པའང་ཁེ་ཏེ་ན་ད་དཔེར་ན་ང་ཏང་དཔེ་བོར་ན་བདག་ཏུ་མ་གྲུབ་པ་ལ་བདག་ཏུ་གྲུབ་པར་འཛིན་པའི་ལྟ་བ་ངན་པ། བདེན་པར་མ་གྲུབ་པ་ལ་བདེན་པར་གྲུབ་པར་འཛིན་པའི་ལྟ་བ་ངན་པ་ནང་འོ་དེ་ལྟ་བ་ངན་པའི་རིགས་ཚང་མ་སུས་འཇོམས་མ་ནོག་ཟེར་ན་བདག་མེད་པའི་གནས་ལུགས་ཡང་མེད་ན་ནི་ཆོས་ཐམས་ཅད་བདེན་པའི་རང་བཞིན་གྱིའམ་བདག་ཏུའམ་ད་བདེན་པར་རྩ་བ་ཉིད་ནས་གྲུབ་སྟེ་མི་འདུག་བསམ་པའི་བསམ་བློ་ཁེ་ཏེ་ན་འོ་དེ་ཚང་མའི་གི་བསམ་བློ་བདག་ཏུ་གྲུབ་པར་འཛིན་པའི་བདག་འཛིན་མ་རིག་པ་ལ་དངོས་སུ་གནོད་དམ་ཡང་མེད་ན་དངོས་སུ་སྤོང་བའི་སྒོ་ན་འོ་དེ་ནི་ག་ཏིང་ངེ་འཛིན་གྱི་བསླབ་པ་ཉམས་སུ་ཤེས་རབ་ཀྱི་བསླབ་པ་ཉམས་སུ་ལེན་པ་ལ་བརྟེན་ནས་འོ་དེ་ནི་ ཉོན་མོངས་པ་ས་བོན་དང་བཅས་པ་ཉོན་མོངས་པ་རྩ་བ་ན་མེད་མཁན་ཅོ་ཅ་ཅོ་མཁན་པོ་སུ་ནོག་ཟེར་ན། འོ་དེ་ནས་ག་ཤེས་རབ་ཀྱི་བསླབ་པ། ཉོན་མོངས་པ་མགོ་གནོན་ཅུག་མཁན་པོ་སུ་ནོག་ཟེར་ན་ཏིང་ངེ་འཛིན་གྱི་བསླབ་པ། ཉོན་མོངས་པ་རགས་རིམ་ན་ཉོན་མོངས་པ་ལ་ཉོན་མོངས་པ་ཁོ་རང་མེད་ན་ཡང་ཁོའི་དེ་ནས་བྱེད་ལས་དང་མཉམ་ལ་འབྱུང་བའི་ལུས་དང་ངག་གི་བྱ་བ་སྤྱོད་པ་ངན་པ་རྣམས་འགག་བཅུག་མཁན་པོ་སུ་ནོག་ཟེར་ན་ཚུལ་ཁྲིམས་ཀྱི་བསླབ་པ། སོང་པ་སང་ན་ང་དང་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་གསུམ་པོ་ཁྱེར་ཏེ་ན་བདེན་པའི་ཐར་པའི་གོ་འཕང་ཐོབ་པའི་རྒྱུ་ཡོད་ནའང་མེད་ནའང་ཐར་པའི་གོ་འཕང་ཐོབ་ཅེས་ལ་དེ་དག་བདེན་པ་རང་ཕན་ཐོགས་ཟེར་པ་སང་ན་ཐར་པའི་གོ་འཕང་ཐོབ་ཅེས་སི་རྒྱུ་བླ་ན་མེད་པའམ་མཆོག་ཏུ་འཛིན་པ་མཆོག་ཏུ་གྱུར་པ་ཡིན་པ་སང་ན། འོ་ད་ག་ཐར་པའི་གོ་འཕང་ཐོབ་པར་འདོད་པ། ཡང་མེད་ན་ཐར་པའི་གོ་འཕང་ཐོབ་སྙིང་འདོད་མཁན་ནི་མི་ཚང་མ་ཁྱེར་ཏེ་ན། འོ་ལམ་བསླབ་པ་གསུམ་གྱི་ཉམས་ལེན་ལ་ངེས་པར་དུ་ཉམས་སུ་ལོངས། འོ་དེ་དག་ལ་སློབ་སྦྱོང་བཅོས། དེ་དག་སློབ་སྦྱོང་བཅོས་པའི་སྒོ་ནས་ཤེས་ཤུགས། ཤེས་ཤུགས་ཏེ་སྒོ་ནས་འོ་ད་དེ་ཚུལ་ཁྲིམས་ནང་དེ་སྡོམ་པ་འོ་ན་ང་དང་ནན་ཏེ་ཚུལ་བཞིན་དུ་སྲུང་ཟེར་ཏེ་ནོག། ད་འོ་སོང་པ་སང་ན་འོ་ད་དཔེར་ན་ང་དང་དག་ས་དགེ་སློང་དགེ་ཚུལ་སྒྲུབ་ཙ་ན་ད་འོ་དེ་ནོག་ལེ། ག་མི་དགེ་བཅུ་སྤོང་གི་ཚུལ་ཁྲིམས་ཙམ་ལ་འདོད་པ་ཚིམས་སེ་མ་འདུག་ག། ཁྲིམས་250ལ་སོགས་གསུམ་ལ་སོགས་པ་སྡོམ་པ་འོ་དེ་སྡོམ་པ་རྣམས་ཚུལ་བཞིན་དུ་སྲུང་ཡིན་ཟེར་ཏེ་ང་ཙ་པིག་ཧམ་པ་ན་མ་སོང་ན་ཙ་པིག་ཆེ་རུ་བཅོ་ཡིན་བསམ་སྟེ་ག་དགེ་སློང་དགེ་ཚུལ་བསྒྲུབས་ཏེ་སྡོམ་པ་རྣམས་ཚུལ་བཞིན་དུ་སྲུང་དགོས་ཏེ་ནོག། སོང་པ་སང་ན་ད་དེ་ཀ་ན་ཁྱེར་ཏེ་ན་ང་དང་དུས་ཚོད་དང་མང་པོ་མི་ནུག། སོང་པ་སང་ན་ད་དེ་རིང་ལྷག་པའི་བསླབ་པ་གསུམ་དེ་ནས་ཐར་པ་དང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་སི་རྒྱུ་བླ་ན་མེད་པའམ་མཆོག་ཏུ་གྱུར་པ་ལྷག་པའི་བསླབ་པ་རིན་པོ་ཆེ་རྣམ་པ་གསུམ་ཡིན་པ་སང་ན་འོ་དེ་སྐོར་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ལྷག་པའི་ཚུལ་ཁྲིམས་ལྷག་པའི་ཤེས་རབ་དང་ལྷག་པའི་སེམས་ལ་རྟག་ཏུ་བསླབ་པར་བགྱི་ཟེར་ཏེ་ང་དང་ཁྲིམས་253ལ་སོགས་པའི་བསླབ་པ་རིན་པོ་ཆེ་རྣམ་པ་གསུམ་ལ་ཉམས་ལེན་ཚུལ་བཞིན་དུ་བཅོས་པ་ལ་བརྟེན་ནས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ནོག། ག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པར་འདོད་པ་རྣམས་ཀྱིས་ལྷག་པའི་བསླབ་པ་རིན་པོ་ཆེ་རྣམ་པ་གསུམ་ལ་ཉམས་སུ་མ་ལེན་པ་ལ་དེ་དག་ཐོབ་ཅེས་སི་རེ་བའང་མེད་ཀྱག། དེ་ཐོབ་ངེས་སྲིད་ཅེས་ཤིག་ཡང་མ་ནོག། སོང་པ་སང་ན་ད་ང་དང་དེ་ཀ་ན་ཁྱེར་ཏེ་ན་བདེན་པའི་ཐམས་ཅད་མཁྱེན་པའི་གོ་འཕང་ཐོབ་པའམ་ཐར་པའི་གོ་འཕང་ཐོབ་པ་ལ་ལྷག་པའི་བསླབ་པ་རིན་པོ་ཆེ་རྣམ་པ་གསུམ་ལ་འོ་དེ་ནི་ཉམས་ལེན་བཅོ་དགོས་ས་ནོག་ཟེར་མཁན་ནི་སྐོར་ལ་གསུངས་ཏེ་འདུག། སོང་པ་སང་ན་ཚང་མ་ལ་ཐུགས་རྗེ་ཆེ། ཇུ་ལེ།